ཆུ་སྐོར་རན་བྲག་ཨིན་ནོག་ལེ་ཡུ། རན་བྲག་ལེ་ཧན་མེ་ཏེ་ནེ་ཨི་ཀ་ན་རན་བྲག་ཆ་ས་རྒོ་ལེ་ཧན་མེ་རྒོ་ཏེ་ནེ་དག་ས་རན་བྲག་ནམ་ཀུ་ཨ་ལེབ་ཏེ་ནོག་ལེ། ཏེ་ནེ་རན་བྲག་ཨི་ཀ་ཁེ་ནང་ཁོད་ལེ་ཏེ་ནེ་ཀྲོ་ཨིན་ན་ཀྲོ་ཡོད་དེ་ནོག་ལེ། དག་ས་སེ་ངེ་ལག་པ་ཁུར་ཁན་མོ་ཏེ་ནེ་ཀྲོ་ཨིན་ནོག་ལེ། ཀྲོ་དག་ས་བཏབ་སྟེ་ཡོད་དེ་ནོག་ལེ། ང་དང་ལ་དྭགས་སི་བག་པེ་ཐང་ཡོད་དེ་ནོག་ལེ། ཆུ་སྐོར་ཨིན་ནོག་ལེ། རན་བྲག་ཏེ་ནེ་ཨི་ཕེ་ཚར་ཁན་ནི་ཕེ་ཨིན་ནོག་ལེ། ཏེ་ནེ་དང་ཚ་ལ་ཚར་ཁན་ནི་ནོག་ཚར་ན་དག་ས་ཉི་མ་ཏེ་ནེ་དག་ས་ཨི་ཕེ་བཏབ་སྟེ་ཡོད་དེ་ནོག་ལེ། ཨིན་ན་དག་ས་ཡུ་ཏེ་ནེ་ཆུ་སྐོར་ཏེ་ནེ་རན་བྲག་ཁོ་རེ་འཇིག་ཨིན་ནོག། འོ་ཏེ་ནེ་ཙེ་པོ་ལེ་ཙེ་པོའི་ནང་ཏེ་ནེ་ཀྲོ་བཏབ་སྟེ་ཏེ་ནེ་ཏག་ཏ་རག་ལེ། ཏེ་ནེ་ཨ་ཀ་མེ་ལོང་ཡོད་དེ་ནོག་ལེ། ཏེ་མེ་ལོང་ཀ་ན་ཏེ་ནེ་ཁོད་པོ་ཏེ་ནེ་མང་ཉུང་ཅོ་ཅེས་པོ་ཏེ་ཙེ་པོའི་མེ་ལོང་ཀ་ཡོད་དེ་ནོག་ལེ། ཏེ་ནེ་ཏག་ཏག་ས་ཁོ་རེ་ནེ་ཡོད་དེ་ནོག་ལེ། མེ་མེ་བློ་བཟང་རན་བྲག་ཨིན་ནོག་ལེ། ཏེ་ནེ་རན་བྲག་དག་ས་ཕེ་ཨི་ཙམ་ཅིག་ཏེ་ནེ་ཚར་ཏེ་ནོག་ལེ། དག་ས་ཉུང་ཅིག་ཨིན་ན་ཏེ་ཡུ་ཕེ་ཨི་ཀ་ཕེ་ནོག་ལེ། ཡུ་ཁེ་ནང་ཏེ་ནེ་ཕེབས་ཡག་ལེ་ཨིན་ན་ཕེ་ཏེ་ནེ་རུས་ཏེ་ཏེ་ནེ་ཀ་ཕེ་ཀ་ཏེ་ཆུ་སག་སྟེ་ཏེ་ནེ་ཡང་ནོག་ལེ། ཏེ་ནེ་ཨི་ཏེ་ནེ་ང་ཏང་ན་ཐོན་ཁན་ནི་ཀྲོ་ཏེ་ནེ་དག་ས་ཨི་ཀ་རན་བྲག་ན་ཐ་ནེ་ཡོད་དེ་ནོག་ལེ། ཆུ་སྐོར་མ་ནེ་རྒྱལ་ལ་ཨིན་ནོག་ལེ། ཏེ་ནེ་ཨི་རན་བྲག་ཕེ་འུ་ན་ང་ཏང་མ་ཕན་པོ་ཞིག་ཡོད་དེ་ནོག་ལེ། ཅང་ལྷོད་ཁྱལ་མེད་ཀྱག་ལེ། ཀུ་ལ་ཁོ་རང་ཟེ་ཚར་རིམ་ཟེ་ཐ་ནེ་ཏེ་ཀྲང་ནེ་ཆ་ནོག་ལེ། ཏེ་ནེ་ཙོགས་ད་ང་ཏང་ད་མི་ཤིན་ནི་ཀ་ད་ཐག་ན་ཀ་ཏོ་མི་ཤིན་ནི་ཀ་མགྱོགས་པ་ཚར་ནོག་ལེ། ཨིན་ན་སྐྱང་མི་ཤིན་ནི་ཕེ་ཁེ་ན་མགྱོགས་པ་ཏེ་ནེ་རྙིང་པ་ཆ་ཆ་ཟེ་ཏེ་ནེ་མང་པོ་མ་མགྱོགས་པ་ཏེ་ནེ་ཕིངས་དང་པ་སང་ཁོ་ཚར་ཡོད་པ་སང་ཏེ་ནེ་མ་མགྱོགས་པ་ཁོ་ཏེ་ནེ་རྙིང་པ་སོང་ཐང་ནོག་ལེ། ཕེ་ཁེ་ན་ང་ཏང་དགུན་པུ་ར་ཏེ་ནང་མོ་ཡང་ཨི་ཙམ་ཙག་པ་ཏེ་ནེ་མ་ཅང་ཙོག་པོ་ཞིག་ཆ་མ་ནོག་ལེ། ང་རྒྱལ་ལ་ཆུ་སྟེ་ཏེ་ནེ་ང་ཏང་ཟ་ཉེ་ནོག་ཡ་རན་བྲག་ཨི་ཟུག་ཁ་ནོག་རན་བྲག་ཏེ་ནེ་ཁོ་ཏུ་ཏེ་ཀ་ནེ་ཁོ་ཏེ་ཡོང་ནོག་ལེ། ག་ས་རན་བྲག་ཏག་ཏ་རག་པོ་ལེ། རན་བྲག་ཏེ་ནེ་ཙེ་པོ་ནང་ན་ཡོང་ས་ཏེ་ནེ་འོ་ཏེ་མེ་ལོང་ཀ་ནེ་ཀོན་ཊྲོལ་ཡོད་དེ་ནོག་ལེ། མེ་ལོང་མེད་ཀ་ན་ཏེ་ནེ་ཁོད་མང་ཉུང་ཡོང་ཅེས་པོ་མེ་ལོང་ཀ་ནེ་ཅི་ནོག་ཡ་ཏེ་ནེ་ཁོད་པོ་ཏེ་ནེ་རན་བྲག་ཏེ་ནེ་ཡ་ཏེ་ནེ་ཅོས་ཀ་ནོག་ག་ས་ཇུ།